ཡ་ལགས་སོ། ཏེ་ནོ་ལྕམ་གླིང་ཐང་ཁ་ཏེ་ཤོ་ལ་ན། ཉོ་ད་ག་ཡ་པ་སྐོར་བ་ཏེ་ཕརསཊ་རང་ཡ་པ་ད་ཤེག་པ་ཛར་ཆོ་ལེ་པུ་རི་ཐུར་སོ། ཆོ་ལེ་པུ་རི་ཐུར་སན་ད་ནོ་ཁ་ད་ཁོ་པ་ཛི་ནི་ཏེ་ལ་མ་སོང་ད་ཁོ་ནི་ལ་ན་སོང་སོང་ན་མེ་ས་མེ་ངོ་ཧན་ཀེ་ལ། ད་ཁོ་ཚུ་རི་མོ་ངོ་ཧན་སོང་བ་ཏུ་ལ་ལ། ཨོན་ལའིན་ཏེ་ཤོ་ནང་ཁོ་ནི་ལ། ཨོན་ལའིན་ལ་ན་ད་སོང་ད། ཨོན་ལའིན་ཨ་ནི་ཨའི་བུ་སྐོར་བ་པ། ད་ཁོ་ཚུ་ཤུ་མའི་གྷི་རེན་ད་ཁོ་ཚུ་ཆོ་ཨ་ནི་ཕན་ཐོགས་ཆ་ཡེག་པའི་ཡོད་ལོ། ཉེ་ར་ཡེག་པ་ལ། ཨ་མ་སེམས་ཕན་ཐོགས་ཆ་ནི། ད་མེ་རམ་ཐུར་ཆོ་ཨ་ནི་རུ་མའི་གྷི་རེན་ཆ། ད་ལོ་པཎ་ཐུར་ལོ་རི་མོ་ངོ་ལེ་ད་ཧ། སུང་ཧང་ཏེ་ལམ་ན་མེ་ས་མེ་གཟིགས་ལ་ན། གཟིགས་ཆོ་ད་ཁོ་ཚུ། ཨ་ནི་མ་ར་ད་རི་མོ་ན་མེ་ས་མེ་སྤང་འཇམ་པོ་འཇམ་པོ་གི་ལ། ལིག་པུ་བུ་ལ་སུང་། ལ་ཤིན་ཆ། ད་ལེགས་ད་ཤོ་ཀུ་བ། ཀུ་བ་གེར་ཀུ་བ། ཨ་བ་ད་ནུ་ག་ཆོ་ངོ་ལེ་ག་མ་ལ། ངེ་ཁི་ད་ཆ་ཆར་བོ་རོ་ཀུ་ངོ་ལེ་ཀོད་ཁན་དང་ད་ནེ་པཱལ་ག་ཀུ་བ་ཁོ་ཆོ། ནེ་པཱལ་གོ་ལེགས་པོ་ལ་ད་ལེགས་པོ་ཐོག་ནེ་པ་ཞེ་ཆོ་ཟེར་ལ་ཅང་ལེན་ཐང་ཞུ་ཞུ། སན་ཌེ་ག་ལཱསཊ་ཌེ་གི་ལ་དང་སན་ཌེ་ག་ལཱསཊ་ཌེ། རོན་ཚིག་གི་ཀུ་བ་ཞུ་པོ་ཀ་ང་ད་རྒྱལ་པོ་གི་བཀོད་པའི་གཟིགས་པའི་ཁ་ལ་གསུངས་ལ་མ་ནེ་ཁི་ཀ་པེག་ཕི་ནི་ཀ་བུ་ན་པུ་ར་ད་ནི་ལིང་པ་དང་ཁོ་ཆོ་ཨམ་སེམས་འཇིགས་ཨའི་སམ་ཤི་ད་ནི་ཁོ་ཆོ་ད་ད་ནི་ཁོ་ཆོ་རོན་ཚིག་གི་ད་འཇུ་ད་ངོ་ལེ་ཨན་མ་ནོ། ངོ་ལེ་ལ་མ་ངོ་ཅི་ན་གོ་ཉེ་ར་བ་ཅིམ་པ་ཅུ་ལ་ཨན་གེ་ལ་ཨ་ནི་ཤ་བ་ཟིང་ཟིང་ཐེས་ཀྱི་མ་རབས་ཀ་ཤོ་ལ་བ་ཡ། ད་ཆ་ར་དེ་ག་རི་བ་ཕི་ཏིན་ཆ་རང་ད་ད་བ་ཆ་ག་རང་ཏེ་གོ་ལོར་ཁེ་ཅིག་སྐ་གོ་ལོ་ཡོད་ག་རི་ནང་ཐང་ནི་ཨ་ནི་ལོ་ལ་ཅིན་ཆ་ཤ་མིན་ཐང་ག་རི་ཨན་གེ་བ་ལ་ཅིན་ཆ། ཨ་ནི་གེ་ཡ་བ་གོ་ནི་ནི་ཐེང་ལོ་ཁ་པག་སེ་མང་ཐུར་ཆ་མེ་ཨ་ན་གོ་ལོ་ཕ་ནི་གེ་ལ་ཅིན་ཆ། ནི་བ་ཏོ་ཤི་ནའིཊ་བིའུ་ཨོཕ་དི་ཅང་ཇ་ལུ་པཱརཀ་གྱོ་ལ་ནི། ཉེ་རི་ག་ཨོ་ནི་ནི་མཐོང་ན་ཨོ་ནི་མཇལ་ལ་ཨ་ཤུན་ཆ་ཅང་ཇ་ལུ་པཱརཀ་ཨོ་ཏེ་སུ་པཱརཀ་ལ་སོ།